ທັກທາຍກັນຍາມຝົນຕົກຈ້າເພື່ອນໆ ພີ່ນ້ອງ. ມື້ນີ້ໃສ່ເສື້ອກັນຝົນໄດ້ຍາມມື້ເຊົ້າ ອັນ ເຈົ້າກໍຊິແປກໃຈວ່າຂ້ອຍຊິໃສ່ເສື້ອກັນຝົນໄດ້ຫຍັງ ບໍ່ແມ່ນບໍ່ໄດ້ໄປເກັບເຫັດເດີພີ່ນ້ອງ. ມື້ນີ້ຊິເຂົ້າຕະຫຼາດ ໄປເຂົ້າຕະຫຼາດກໍເລີຍນຸ່ງເສື້ອກັນຝົນແດ່ຈັກໜ່ອຍຈ້າ. ຝົນຕົກແລ້ວນີ້ ພີ່ນ້ອງໄດ້ຍິນສຽງຝົນບ້ານຂ້ອຍບໍ່? ຕົກແຕ່ຕີ 3 ພີ່ນ້ອງ ບໍ່ທັນໄດ້ເຊົາຢູ່ ກໍເລີຍໄດ້ເສື້ອກັນຝົນມານຸ່ງຈ້າ. ບໍ່ແມ່ນອັນສາວເສື້ອກັນຝົນເດີຈ້າ ບໍ່ແມ່ນສາວເສື້ອກັນຝົນທີ່ວ່າຢູ່ໃນຄລິບເດີພີ່ນ້ອງ. ຂ້ອຍເປັນສາວເສື້ອກັນຝົນເດີ ເພາະຄວາມຈຳເປັນ. ປົກກະຕິເຂົາກໍບໍ່ອອກແຕ່ເຊົ້າປານນີ້ດອກວ່າ ໄປເກັບເຫັດກໍບໍ່ອອກເຊົ້າ ຄັນຝົນຕົກເຂົາກໍບໍ່ໄປ. ມື້ນີ້ຊິໄປຕະຫຼາດໄປທຳທຸລະພີ່ນ້ອງ ກໍເລີຍໄດ້ເປັນສາວເສື້ອກັນຝົນຈັກມື້ໜຶ່ງເນາະຈ້າເນາະ ບໍ່ວ່າກັນເດີ. ເຊົ້ານີ້ກະມາທັກທາຍກັນຍາມມື້ເຊົ້າເນາະຈ້າເນາະ ຍາມຝົນຕົກຈັ່ງຊີ້ລະ ກະບໍ່ມີຫຍັງຫຼາຍຈ້າ. ດຽວຊິໄປກ່ອນພີ່ນ້ອງ ດຽວຊິບໍ່ທັນລົດ. ບາຍບາຍ.